ውዳሴሃ ለእግዝእትነ ማርያም ድንግል ወላዲተ አምላክ ዘይትነበብ በዕለተ ሰንበተ ክርስቲያን ቅድስት። ተሰመይኪ ፍቅርተ ኦ ቡርክት እምአንስት። አንቲ ውእቱ ዳግሚት ቀመር እንተ ትሰመይ ቅድስተ ቅዱሳን ወውስቴታ ጽላተ ኪዳን 10ቱ ቃላት እለ ተጽሕፋ በአጻብዒሁ ለእግዚአብሔር። ቀዲሙ ዜነወነ በየውጣ እንተ ይእቲ ቀዳሜ ስሙ ለመድኃኒነ ኢየሱስ ክርስቶስ ዘተሰብአ እምኔኪ ዘእንበለ ውላጤ ወኮነ ዐራቄ ለሐዲስ ኪዳን በውሒዘ ደሙ ቅዱስ አንጽሖሙ ለመሃይምናን ወለሕዝብ ንጹሐን። ሰአሊ ለነ ቅድስት። ወበእንተዝ ናዐብየኪ ኵልነ ኦ እግዝእትነ ወላዲተ አምላክ ንጽሕት ኵሎ ጊዜ ንስእል ወናንቀዐዱ ኀቤኪ ከመ ንርከብ ሣህለ በኀበ መፍቀሬ ሰብእ። ታቦት በወርቅ ልቡጥ እምኵለሄ ዘግቡር እምዕፅ ዘኢይነቅዝ ይትሜሰል ለነ ዘእግዚአብሔር ቃለ ዘኮነ ሰብአ ዘእንበለ ፍልጠት ወኢውላጤ መለኮት ንጹሕ ዘአልቦ ሙስና ዘዕሩይ ምስለ አብ ወቦቱ አብሰራ ለንጽሕት ዘእንበለ ዘርእ ኮነ ከማነ በኪነ ጥበቡ ቅዱስ ዘተሰብአ እምኔኪ ዘእንበለ ርኵስ ደመረ መለኮቶ። ሰአሊ ለነ ቅድስት። መቅደስ ዘይኬልልዋ ኪሩቤል እለ ሥዑላን በሥዕለ እግዚአብሔር ቃል ዘተሰብአ እምኔኪ ኦ ንጽሕት ዘእንበለ ውላጤ ኮነ ሰራየ ኃጢአትነ ወደምሳሴ አበሳነ። ሰአሊ ለነ ቅድስት። አንቲ ውእቱ መሶበ ወርቅ ንጹሕ እንተ ውስቴታ መና ኅቡእ ኅብስት ዘወረደ እምሰማያት ወሃቤ ሕይወት ለኵሉ ዓለም። ሰአሊ ለነ ቅድስት። አንቲ ውእቱ ተቅዋም ዘወርቅ እንተ ጾርኪ ማኅቶተ ጸዳል ኵሎ ጊዜ ዘውእቱ ብርሃኑ ለዓለም ብርሃን ዘእምብርሃን ዘአልቦ ጥንት አምላክ ዘእምአምላክ ዘበአማን ዘተሰብአ እምኔኪ ዘእንበለ ውላጤ ወበምጽአቱ አብርሀ ላዕሌነ ለእለ ንነብር ውስተ ጽልመት ወጽላሎተ ሞት ወአርትዐ እገሪነ ውስተ ፍኖተ ሰላም በምስጢረ ጥበቡ ቅዱስ። ሰአሊ ለነ ቅድስት። አንቲ ውእቱ ማዕጠንት ዘወርቅ እንተ ጾርኪ ፍሕመ እሳት ቡሩክ እመቅደስ ዘይሰሪ ኃጢአተ ወይደመስስ ጌጋየ። ዝውእቱ ዘእግዚአብሔር ቃል ዘተሰብአ እምኔኪ ዘአዕረገ ለአቡሁ ርእሶ ዕጣነ ወመሥዋዕተ ሥሙረ። ሰአሊ ለነ ቅድስት። ተፈሥሒ ኦ ማርያም ርግብ ሠናይት ዘወለድኪ ለነ ዘእግዚአብሔር ቃለ። አንቲ ውእቱ ጽጌ መዓዛ ሠናይ እንተ ሠረጸት እምሥርወ እሴይ። ሰአሊ ለነ ቅድስት። በትረ አሮን እንተ ሠረጸት ዘእንበለ ተክል ወኢሰቀይዋ ማየ ከማሃ አንቲኒ ኦ ወላዲተ ክርስቶስ አምላክነ ዘበአማን ዘእንበለ ዘርእ መጽአ ወአድኀነነ። ሰአሊ ለነ ቅድስት። ለኪ ይደሉ ዘእምኵሎሙ ቅዱሳን ትስአሊ ለነ ኦ ምልእተ ጸጋ። አንቲ ተዐብዪ እምሊቃነ ጳጳሳት ወፈድፋደ ትከብሪ እምነቢያት። ብኪ ግርማ ራእይ ዘየዐቢ እምግርማ ሱራፌል ወኪሩቤል። አንቲ በአማን ምክሐ ዘመድነ ወሰአሊት ሕይወተ ለነፍሳቲነ። ሰአሊ ለነ ኀበ እግዚእነ ወመድኃኒነ ኢየሱስ ክርስቶስ ያጽንዐነ በርትዕት ሃይማኖት ውስተ አሚነ ዚአሁ ይጸግወነ ሣህሎ ወምሕረቶ ይስረይ ኃጢአተነ በብዝኃ ምሕረቱ። ሰአሊ ለነ ቅድስት። እጅዎ ላይ ያለውን ስልክ ብቻ በመጠቀም ከዘወትር ጸሎት ጀምሮ ውዳሴ ማርያም፣ መዝሙረ ዳዊት እንዲሁም ሌሎች ከዚህ ላይ የተዘረዘሩትን የንባብ ትምህርቶች በኦንላይን መማር ይፈልጋሉ? እንግዲያውስ እኛ የኢትዮ ግዕዝ ሚዲያዎች ከሀገር ውስጥና ከሀገር ውጭ ከ100 በላይ ተማሪዎች ቴሌግራም ላይ ላይቭ እያስተማርን እንገኛለን። እርስዎም ተመዝግበው መማር ከፈለጉ በዚህ ስልክ አሁኑኑ ይጻፉልን። በግልም ይሁን በቡድን ለእርስዎም ይሁን ለልጆችዎ በሚመችዎት መልኩ እናስተምሮታለን። ሁሌም ምዝገባ፣ ሁሌም ትምህርት አለ። ለበለጠ መረጃ የቴሌግራም ገጻችንን ይቀላቀሉ። የቴሌግራም ገጻችንን መቀላቀልና የአብነት ትምህርት ላይቭ መማር ከፈለጉ በመጀመሪያ የቴሌግራም መተግበሪያዎትን ይክፈቱ። በመቀጠል የሰርች ምልክቷን በመጫን @EthioGeezMedia ብለው ይጻፉ። ከዚያም ኢትዮ ግዕዝ ሚዲያ ንባብ ቤት የሚለውን አንዴ ይጫኑ። በመጨረሻም ከታች ጆይን የምትለዋን ምልክት ነክተው ይቀላቀሉና ለእርስዎም ይሁን ለልጆችዎ የሚፈልጉትን ትምህርት መርጠው በየዕለቱ ይማሩ። ፍሥሕ።